သံ၅ရက်နေ့ဘေကုတိုင်ဘေကုမြို့ဥဒ္ဒံမြို့တိချမ်းမြေမြေเจ้า၌တွင်၌ကျေးဇူးတော်ရှင်ကပ္ပသာသနာပြုအကမဟာပဏိတမဟာစီဆရာတော်ဘုရားကြီးဥပနိဒယကိုမိပြီးတော့တတိပဌံအလုံးများကျင့်ကြံကြိုးကိုအထောက်ခံနေကြကုန်သောယန္တမဏိယောဂီသူတော်စင်တို့အားတဏိတံဆွမ်းအလိုရှင်တော်တန်းစိန်မိသားစုကြောက်ကြီးစုကနေပြီးတော့တိတ်ခါထတဲ့မင်္ဂလာနဲ့တဏိတံဆွမ်းအာယုံစွန်းနေစွန်းချုပ်ပွဲများဆက်ကလူတန်းနဲ့ကုသိုလ်သောသံမိသားစုအုံတော်ကနေပြီးတော့တိခါထမင်္ဂလာနဲ့ရေခဲမုံများလှူဒန်းနဲ့ကုသိုလ်မင်္ဂလာအဆုစုရရတို့ကိုဒီနေ့ရေစက်သွန်ချသည့်သံအနုမောဒနာသမသဘင်တရားဝဲတွင်ဟောကြားအပ်သောဥဒ္ဒကုပမသုတ်တန်တရားလို့ဥဒ္ဒကုပမသုတ်တန်တရားကိုဘုန်းကြီးတို့မူအရမြမမှုလေးပြုပြီးတော့ပေးထားတဲ့တရားကောင်းစဉ်ကရေမျောကန့်တင်ဖြစ်စေခြင်းတဲ့ဗတ္တရားတဲ့လေရေမျောကန့်တင်ဖြစ်စေခြင်းလို့အမည်ပေးထားတဲ့ဥဒ္ဓကုပမသုတ်တန်တရားဒေသနာဒီကနေ့ဟောကြားမည်ဖြစ်လေသောကြောင့်တရားမောကြားသည်မိတရားမနာကြားသည်မိမတရားပိုင်ရှင်ဖြစ်တော်မူတဲ့ဘုန်းတော်ရှောက်ပါတဲ့သံဃာညုဘုရားရှင်ကိုတော်မြတ်ကြီးကိုရောသေးသောလောရှိမောရှိခိုး၍ဓမ္မသဘင်စတင်ပွညာရအောင်အလုံးပရိသတ်ပေါင်းသူတော်ကောင်းတို့ကလောရှိပြီးတော့ဘုရားရှင်ကိုတော်မြတ်၏ဂုဏ်လေးကိုအာယုံပြုနေပါဘုရင်ကဓမ္မဒနပလင်ဌာနကနေပြီးတော့ဘုရားရှင်ကိုတော်မြတ်အားချီးကျူးကိုရောပူဇော်အပ်တဲ့နမကာရဘုရားရှိခိုးဖြင့်တရားရှိခိုးပူဇော်၍ဓမ္မသဘင်စတင်ပွညာရအောင်ဥရေတိဒါနီလောကိညုစန္ဒီမာဓမ္မတိရကုဘဘာတေတိအိမေသံတုဓမ္မရံတိဓာတုစုဒါနီဒါနီဘုရားတိဟူသောယရဏစံယုံကြောင့်ဒရပံငုံတို့ပြန်ပြန်ဆန်းဆုံတင့်၍အစွမ်းကုန်ပွင့်ရမည်ယခုခါကာလသမယ၌ဓမ္မတိရကုရွှေမြယောင်းနေလယောင်းထွေထွေလယောင်းတို့ထက်တရေကရာမကအဝင်းကြည်ပ၍အလင်းသိတ္တလဖြားဖြားပွားနိုင်သဖြင့်ကဗတ္တလောမှာယရဏတရားတိဟုသောအယောင်ဝါလည်းရှိတော်မူပါ၏ထသောလောကီညူလူအကြောင်းတွေနာအကြောင်းတွေမြမအကြောင်းတွေနဲ့ကဘာအကြောင်းတွေရှိရှိသမျှမိမိရရာအခက်မဲ့ထင်းမြင်ရှင်ပဲဓမ္မလက်တင်ထားတကဲ့သို့ပိုင်ကြဝေဘံသဗ္ဗေညုတရွှေညာတော်ဖြင့်ဧကံပြည့်မြင်တော်မူပါ၏ထသောစန္ဒီမာတကဝါလုံးမာတာဆုံးထိန်ဆုံးဖြစ်၍စိတ်တလုံးမြတော်ရာလုံးခဏမပေါ်လာလည်းရင်တမျောကမှန်နေလျက်သည့်သံဝေပွင့်ပုံတွင်ဘုရားရှင်ကိုယ်တော်မြတ်ကြီးသည်ဥရေတိအမိုက်ကိုပဲခွာရှောင်းအမောင်းကိုပြန်ခွေ၍အလင်းတတကြီးကြီးနှင့်ဘောဥရိတောင်းထိတ်စီမံများရောင်ကြီးတပိတ်ပိတ်နှင့်တရိပ်ရိပ်ပေါ်ထွန်းတော်မူခဲ့လေပြီသန္ဒီမာလေးကျိုးကိုလဲရ၍လေးရကိုမြန်တော်မူဒီတကူမြန်နန်းနှင့်လားသံယရဏဖြစ်တော်မူပါ၏သောဘုရားရှင်ကိုယ်တော်မြတ်ကြီးဖရာတွန်တွင်းဘူးအပြင်းဘူးအစဉ်ဘူးကဘူးကတ်ကြသဖြင့်အဘုဒ္ဓရှိသူတွေကိုဘုဒ္ဓတွေချုပ်ငိမ့်အောင်ယောဟုသိမ်းအေးများစေနိုင်သည့်ဧဝပိုင်ရင်ဖြစ်တော်မူသောရှင်မြတ်ကြီးသည်ဓာတုစုရှိရှိသောပါရမီတဘာညိတဆော၍မြတ်သောဝါဒနာခိုင်ကြသဖြင့်ဓမ္မနာအတိုင်းဖြောင်းမသောနေကြကုန်သောဤမေဇံတုရှေးဘဝဇယိုင်တို့ကြောင့်အေးများကိုယ်သာကြိုက်၍နေကြကုန်သောထိုတို့များစွာတတဝအနန္တမန္တမြတို့ကိုဓမ္မရံသည်ဂုံတို့ညွန့်၆ဆုံးဒီဘုံတော်ကြောင့်ကံတရားတော်ဒီဟုသောမြယောင်ကြီးပန်းတို့ဖြင့်ဘာဝတေတိပါရမီဒိဋ္ဌံမချိုးခဲ့ကြသည့်အတိုင်းနိဗ္ဗာန်မြို့နန်းအမတမြေမှာ
ชันดาสิมองชวยมะตันยาอองยาวเวสันตะจีจีตะลีลีปะวาเวยทอลินอมุแลบากะบ้าอมองมะติเมียยาวจีญญุพุทโธภิญอจุจันตะเยมะซ้องไนติชวยบ้องไกกุรอเมียจีพะยา สัจจวะละอนันตานัยลุงสงฆ์ขันธ์ไตตัตตวะฤโกมาตันตังผู้บันสวยเดโกสิยะเลกิมาสิเบยตันตังยังขันธ์ไตโน ชาวงาเต็งโลใหญ่มาสิชาวงาเต็งโลใหญ่มาสิใสมาตันตังผู้บันสวยเดใสมาตันตังผู้บันสวยเดสิงเยเลกิมาสิสิงเยกงคันนิพพานังสัมญานัยมาสิ ဗုဒ္ဓဟောကြားမေတ္တာထားဗုဒ္ဓဟောကြားမေတ္တာထားကြွားတဲ့တန်ပါပဲကြွားတဲ့တန်ပါပဲသัจ္ဇဝလာအနန္ဒနိုင်သัจ္ဇဝလာအနန္ဒနိုင်လုံးစုံခန္တိနဗျမတွေကိုမတန်တန်ဘူပံဆွဲတယ်ကိုစင်းရလဲကင်ပါစေ เวทันตังยังขันไตโนชาวกาไตโลใหญ่มาสิใสมาตันตังผู้บันสวยเดใสมาตันตังผู้บันสวยเดใสเสยเยเลกินมาสิเสยกงขันนิพพานัง สัมยานัยมาสิเอตากะพุทธะโหจามิตตาทาพุทธะโหจามิตตาทาวาเดตัมมาเวตัมมาเวตัพพิติยวุโวสันตุตโกโรโกวินันตตุมาเตพุนตนตระยาทุกขิติกายุโกภวา นามิติยอลงส่งนบิอุบะโยคันอันเตเรหุตะเมียป้องโนติวิเวทันจุช่องล้วยเปี่ยวเปญจะบาสิกงทุกขสทุกขเตหันติละกงโยคสกะอนายอคันติละกงวินาตตุเปี่ยวเปญบาสิอันตรายะอันเตเรป้องโนติมาโหตุมะจะไม่อยากจะบาสิกงเลทุกิทุกิตังโกไสนะพะเจ้ามาฉันตะวันตาจะกงนี้ผิ่ย ดีกายุกาตัตยะตังโกจ่อลั้นနိုင်จะกုံดีบวชดูบวชดูก้าวซ้ําไม่ตวยဖြစ်နိုင်จะบาสิกုံตะดีมิตรอาทิตะมิตรปัฒนาญาณปิゅပြီးတော့ဒီနေ့နေခင်ပိုင်းဓမ္မသဘင်တရားဘုကိုဘုန်းကြီးတို့စတင်ပြီးတော့ဖွင့်มาတယ် อุฑกุปมะตุฑันตยาเด้เมสวาพะยาตวทิปิมนเสดวนชื่อเจ้าหนอมาเกยองสั่นปิ่อรอมุนิสินกาละกะอุปมาริซอมิ่ดอฮอดอมูเก้เด้เจตนาดอเด้กะท่องหนุบิ่ดอกามิสันดานัปปตันติไนบานังกามะมันเตเด้ตัตตมายิอัตโนสันดังไขปะเมวะวิโตเตเย กามิสันตังงาพะอายุกามะโกหุ6นี้ก็เลยอัตถะตา3นี้ก็เลยอัตถะตาเปยพงกายะอกုံนี้ဖြစ်၍กามมันตะริวัตถุกิเลนะถွေพวาพวากามะกုံชุบไปป้องน้อยะจานายนิพพานังอันตระคะเตยเอญญยามะนิพพานนี้หุดอตองกั้นดอจีโก นัปปตันติ 6 นွေ뇌ติไปป้องนွေโกแม้แผ่ชาทะဖြင့်
ไม่มีไหนไม่ชีวิตนี้จะเลี้ยงมีดาดมาทุจริตอันนั้นแสนเดิมก็มาล้วนบุญกรรมกุลที่หัวโตเช่าอารมณ์ดูกงเขยบ้าไม่ว่าบูดามีสวาดาดนาสีดูเฉยไม่เพียวเมย์บูดามีสวาดาดนาสีดูเฉยไม่เพียวเมย์วิโตเดียอเมย์เก็บเอาเลี้ยงเอา ทวีปเอาเมื่อเดือนเดือนบาปีบีเด็กกันนั่นแหละที่ผู้ต่อเยี่ยนจอยเรียมาเมียบาปีรอตัวนี้ตาวจ้าอีรีตาวโมกันจะคงรู้สิ่งนั้นเลยอีรีเรียมาอเมย์ตีก็ตรงนี้ก็เด็กก็วันนี้ก็วันสุดวันก็หลังนี้ ดาวเวมาโมรีนิโอวีโรดาวจ้าเช้าเย็นตะขาเร็ตะคงโนสิสิมีโรลาลาเอริโรดาวจ้าเช้าเย็นสิสิมีโรลาโรเอริเทมาเบิดาเดียมีโอปานีเดปูโกรีลีมีโอชีเดเรเป็นมีโอชีเลนาดีเมย์เบกเอาไว้อุดากูบามาบุกกะลาพยายามกอลมีอากาศฮอร์โรมูราโรคนมีโอเวตัวตัวพูดดีกว่าดีนี่ยามาเชยเมียโล อุดากูบมาตัวดังนี้กูอภิเษกฮอลล์เชนพอนี่รู้นานาอีหล่าข้อมาอุดากูบมาตัวดังอภิเษกเลยแต่เป็นเมื่อไหร่ดังนี้ก็ไม่สนุกหมดนะเดี๋ยวสุดอ่ะฮอลล์เด็กก็ลูกกูอุจจาร์ปีนี่เรนเนียพี่ลูกพยายามก็รู้มีอะไรที่มาบอกกูได้เปล่าแต่ที่ไม่เป็นกูอุดากูบมาเป็นกูยังโน้มีอะไรเช่นนั้นอุดากูบมาเย่กูจะมาว่าเย่มีอะไรมาเนี่ยแล้วดูจากกูโน้ บอกกันแล้วบอกกูรู้ดีอีเมย์ตาดาอีคนนี้เอาตัวไปดีเชิดตาดูเยเรมาดาวจ้าเช้าเย็นเนี่ยดูดูมีอะไรคนนี้เอาสิเด้อเด้อเบียดได้ยังเป็นยังเด้อเลยเดี๋ยวจะมีไปกูนัดีป้าเป็นเดียอ๋อดีนี่ดูเรื่องมาดีกันตัวตาไปกูเวียนโนมีเอาเชิดตาดูเดี๋ยวจะมีงานพี่อุบมาปงสาวมีรูปยามเอ็นส่วนยัง บ้านเดียดาวโมมาตะโหนุสิสิเวลาโตดีกาโตตาเยสีเลตนาลาวิโตเดวาสุวังกงตะโหนุตะคาเดเยสีนี่เนี่ยสิสิมีโตลาเดดูเรื่องมาเวจิมานี่นี่เลยมุกุสีลาเวจิไม่มองมีอะไรดูเรื่องมาเวจิมาอ๋อดีนี่ได้มีอะไรวะไม่ได้ยังมีอะไร สาวอยู่วิโดลาเรนนี่มีจีดเซนี่ว่ามีจีดอธิษฐานไว้เอริมีจีเรามาเมียววิโดปาลาดาปกุคนเนี่ยเอาอิดาเบกุเอเกโซปกุโลแต่เกย์นิโมกอนิโมกัวฮอดีเนี่ยนมาเดบปกุกุพยายามจะกลัวมีอาการเปียววิเชิดตาดู สัตชีเด็กันเต้าโบกันนี่เดลิ่งเดลิ่งเดลิ่งเนี่ยเด็กเด็กก็ต้องนี่ก็ว่าเด็กก็ไม่เด็กก็ตายเด็กเอร่าเรนเนี่ยดูดูมีอะไรมีอยู่มีอะไรเลยไม่ได้พอมีอะไรมีอยู่มีอะไรนี่นะอีดาเบกุเอเกโซปกุโลแต่เกย์นี่โมก็นี่โมก็ว่าฮอดีสัตชีเด็กันปกุมันอะไรเต้าจ้าเย็นเนี่ยดูดูเต้าโนสิสิมีอะไรนะสัตชีเด็กัน มีอยู่มีอยู่แล้วเนี่ยปกุกันเดียวสิเด้อเด้อนอกจากพยายามกอดมีอาการโอ้โหเสด็จวันนี้โมเสด็จชิดารู้นอกเดียวกันรู้จุดเดียวรู้กันรู้มีอะไรอย่างนี้มีอยู่มีอยู่มีอะไรอย่างนี้มีอยู่บ้างกันเนี่ยสู้กุศลกันเท่ามาลูกเยาวกุฎเจี๊ยบปอดเดลาร์เนี่ยปีรอบยามีอยู่ตัวเด้อ แต่เจ้าโน่บอกอะไรปีรอบยามีอยู่ตัวเด้อบอกกูเดียวนอกจากอุโมงค์เจ้าที่ต้องหดีนั่นมาดูเดียวจ้ารู้มีอะไรมีอยู่มีอะไรวางกันเนี่ยปอลาร์เนี่ยปอลาร์บีดีนั่งมาดูอ่ะเส้นอะไรพยายามอยู่ตัวลูกมาพี่ผู้มันมีอยู่ตัวเอาไงจูซามาไปเหรอสบิดอ่ะนั่นมาดูบอกกูจ้ารู้ ดูกูดูยัดดีในเอาเปียมิวมาตัวเอาไม่รู้เราแต่เล่นเล็กๆเนี่ยชิ้นอะไรแต่การเราบ่ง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 เนี่ยเล็บยิ่งกูชาวกาเลวเข้าตัวจะเชื่อกูเลยบ้านจ้าตัวยังไม่รู้เรื่องเลยเปียมิวตัวไหนเนี่ยไม่พี่ผู้กูเลยเลยพอเราอุมาลงงานเต้ามิวเป็นเต้ามิวเลย
谁敢来敢来呗？现在老家去老家来看的，过来没有么子往跑他呀？哎，你老呢？过年嘞，不过俺得要下多少币？别在一分的要洗多少币？都要洗多少币？脑袋个一点玫瑰一个说，欧盟谁的话违法的地为了给的？那么你不过俺的欧盟谁的话？ये वो माँ बोला मिली पीवे छटवा तू तो ये माले म्योग में तो आओ लकले ने ये चलाओ खले ने खा कोगले पो ऐ लो म्योग में तो आओ ये माँ दीने आओ चोजा नहीं भी दीप्षे जोए विवाद दी कंबे माशी विवाद ले लो रे विवाद दी कंबे माशी ले ले लो अब हमें शाबुए जिस ये नहीं为了给你都下回继续的但干过面的话的不过这要把路白个话不能教书奥兰都别的木头不要先过了面个我咋个路那些他没得阿些没家的木来把别的地该不言的也让手机把喵喵你的一的妈妈把的腰陪喵喵你的一的妈妈把的腰陪喵喵你的一的妈妈把的腰陪那么的不过个喵喵把的嘞哎喵嘞喵你的喵嘞喵你的不过这样老爹个那么的不过个刚刚吵嘛路这钱不安个呢不拉的比较偏喵多的哎他说句话这钱不拉偏喵的妈把的要呗这钱不拉偏喵的妈把的要呗这钱不拉也没有的妈把的要呗没人要压多了这钱不拉跟你不拉比如都过都压的我们的那边的别没有多的不过个的要老爹跟他们都不过个的别答应刚刚吵马路不拉的不拉跟你别没有么多我来的七天的也过破的龙安我东干米哦就在你的不过个的要这说来把薄皮拉边没没有烟东干的要配薄皮拉边没没有烟东干的要配薄皮拉边没没有烟东干的要配本来要压多米，脑袋个那么的不过个了，一大杯鬼一个说欧某谁的话，尾巴在的为了给的，来来来也吃到那来看过来破他的么家务陪我姑丈呀，么都说不着干的不老为的嘞，俺你的你呀的俺，姑你的你呀的干的你你的老为的啦说不着干我下了，把我下了嘞。干么要嘛别给们干我下了干我下了面那边哦好吗好吗我那边都面没为了的干我最大的不过干的要说完别那也不必请客干我的下了的要费不必请客干我的下了的要费不必请客干我的下达的要费哦干下了干面多哟大概那么离不过干我面多比如欧盟谁都要不得的地位得的地干我面有那么高位的干西亚我孤独的不过干的要的那要面多比本来要说来吧干我面多鬼也断就在这要陪干我面断鬼也断就在这要陪
كان غومين دوا كوي دوا جودا دياوه نمالي بوغا كان غوميو نيميا ديدا نمالي بوغا ميا دي كان شيغو كودوا بي ناو دكا بيتا دي ناو دياو كارو كان ميلو كودوا يو نيما كابيني بلو بشتة بوغو رو سورو أري كانغو مين دوارا كودوان ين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  ميجين أوكا أو موزي دوا بدين كادا بادو هدي كانغو مين مين كانا ياو كودوالو ميجين تراؤن تاو مي دوارا بوغو تياو كان بورو مياو ديبو ياو بيلا أوكا جي أوكا ميبين جي تايمانغو ياو دوابي بيبانغو ياو دوابي ยีไตม้ายโกยောက်ตั้วลุเมจีเนยีออกกาเมียเปนเนตุฉราวเนท่องมีตั้วเดปกโกเตยอกเออะนี่ปกโกเตยอกกาอมโมเซตั้วปะติงกาดาบัดดอฮอดีเดท่องมีตั้วเดปกโกโลขอเดโซไลบาฉีท่องมีกากังโกดายောက်ดาเตยอกเปฉีท่องมีกากังโกดา ยောက်ดาเตยอกเปฉีท่องมีกากังโกดายောက်ดาเตยอกเปฉีท่องมีปิ๊ดแล้วเล็ดโตบาโลยัดเสียมะโลโลเอซีซีเนี่ยลุ้งๆลุ้งๆลุ้งๆเนี่ยอมอภิเยเนี่ยกู้ตัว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 ยีเนี่ยกั้นจีโกยောက်ตัวไปนอกแต่กาที่กานะมายันนี่โลไม่ผิดเตบุก้มหมอโกตัดหย่าอ้อมเบโกตัดหย่าอ้อมเลย เอกุมโมโกตัดหย่าอ้อมเบก้มโมเต็มมาเบิกิเมเตตัยนอโกติปาเรงกะดอทะเลตึ้งทิฏฐิเปียเมนอตัยนอกุบีติภิเวปาเรงกะดอกั้นบอโซก้มโมโซหยอกตวาติภิเวทะเลก้มโมมาเปียเมนอเมียวกองตาเมียวกองตะมิติตึ้งทิฏฐิฉันจันตาตาเนไนตวาบามิโลบะกะวาบงโนชอกสุออลันทุผิดอมุโซพะยาศีโกโรเมกะ อวสากรุณาศีธรรมมิตรอาภิเษกไม่จ้ารอมูลัยบาเวตะดีสุไลบอกั้นบอยอมมาเบกินบาเอเมียเตยอกเภกั้นบอยอมมาเบกินบา เอเมียเตยอกเภกัมโบยอกมาเบกินปาเอเมียเตยอกเภกิตัยปะเนยอกแลอะลุงคนเนยอกติเอริโดดาพะยาจินโกโรเมียเปิโดมูเดอุปมาดีไดเมฉินทาโรติดีอุปมาโลเว 30 ตะบงนาจินลีตวาลันเนจาเรลูนะเปียมาตัตตวะรีหานันทราดีอุโดยินญโญจีเดมาเหมียวพี่รอปาตวาเนจาราเอริโดดีปกโกคนเนี่ยวโกจีพี่รองาเบปกโกမျိုးซาเดมาปาเรโซราโฮโกอะโกซ้องพะเอริโดนัมมัตติปกโกเปลี่ยนเปียวเมเหมียวๆปกโกอะปกโกเดเหมียวๆปกโกโซราเบลอปกโกမျိုးโดโซอีดันเบกวยเอเกซอปกกะลอตัมมานากะดอฮอติ เอกันตะกาลกะยิอกุตะเลยิธรรมิตัมมานากะโตเอกันตะโดสริเตหิฉะนั้นโรเนี่ยเหมียวๆปกโกโซราธรรมิตปกโกเนี่ยหมอบุสัจฉีเดกะหล่อแท้กะตะคาเรเหมี่ยวเซลาละอกุโตเนี่ยบานะเลเบยตะเยอกุโตว่าจောက်แค้เนี่ยดูเรกุโตหาท้อบะโอเนี่ยดูเรจောက်แค้โอเนี่ยท้อบะโออี้คั่วจะไล่ซันเบยตะเยจောက်แค้ดิโกโอจังกวยดิโกอกุเหมี่ยวมะตวาบุล่ะ ท้อบะอูจีคว่ไล่ซั่นอูคว่ดิดาอ้อมยกตั้วเมท้อบะดิกะอบอเยบอมาสีพี่ดอเว่พี่ดอมะณีวุล่ะอะเจ้าบ่โลกุโตกท้อบะอูเนี่ยดูเดอะกุโตกจောက်แค้เนี่ยดูเดเด้สัจฉีเด้กะอะกุโตกันนี่เนี่ยเหมี่ยวซินตั้วล่ะปอกูมะลาดอกูเด้บะดูดิดงซอยิอะเปเล้บงดูอะเปเล้บงซาดิงะเยเด้ตะไลซั่นดิเป็ดตาดิอะตูระเก้ดิเอ้อล่ะเหมี่ยวเหมียว เอ้าล่ะบาเร่เลยงเยตูงเยซะตะไลซันเป็ดดาตูระเก้แกบ่งี้โตตะไลซันนี่มากุโตก้าวมุซุโลบาตะคู่มาบ่สิสิดล่ะบ่ยิน
ตะเลยจังบวชก็ยောက်เด้อโซดาแล้วเวกุตุจ้องยောက်ดาล่ะอกุตุจ้องยောက်ดาล่ะสัจฉีเด้ก็เอกิโสปุคคโลธรรมนกันตอฮอดิเอกันนะกาลเตหิอกุตะเลหิธรรมเมหิอกุตุเตยะเตจ้องเหมี่ยวตวาดากุตุก้าวมามาลุกขึ้นไม่ชื่อดอกวูเด้เหมี่ยวเหมี่ยวปุคคโลโซดาอเมเลบงนาโกขอดาตะบ่าวบอกดาล่ะ ดำเนินบ่อยโนเปตตาบองตรอกก้องโนเหมี่ยวๆเสียนเนี่ยมาปาดล่ะมาปาบูกูอ่ะเหมี่ยวๆมาปาบูแกเตี่ยวดิเตี่ยวตกก็มาปาบูไก่น้อเตี่ยวจี้ตาอ้งซออีดาเบ้กวยเกซอปุคคโลอုံมุษติตาดุตัตตะกุตะเลตุธรรมเมตุชนะโรเด้อะเตยบวากะกันก้องท่องมาโลดานะกันนี่ตีละกันนี่ตมถะกันนี่วิปัตตนาญาณนี่ก็นี่พี่รอท่องปั่นไปไหลโล กังก้าวโลเยบอก็ตะเจ็งบัวกันเนี่ยปอลาดาโซดาลุบวะนับบวะเผ่มาบัวก็ย่าได้ปกโกดิမြုပ်เนียกันนี่พี่တော့ปอลาดาบาဖြစ်เนียกก็ปอลาดาမြုပ်เนียนี่บัวกันเนี่ยกุตุกันท่องมาพี่တော့ปอแตกลาတော့เปลี่ยนမြုပ်ตัวได้ดิบาဖြစ်ตัวได้แท้แลเอ๊ะเปลี่ยนမြုပ်ตัวได้ปกโกดิเลยရှိတယ်တဲ့အဲ့ဒါတွေကတော့ဘယ်သူတွေတော့ဆိုရင် ทุษยใหญ่โรงงานนี่ก็ลงนี่แหละปกโกดิปอลาได้เฉยนี้ยัตติอ่อมณีနိုင်หูเปลี่ยนမြုပ်မသွားအောင်နေမျောရင်မျောပေးစေအောင်တော့မြုပ်မသွားဖို့အရေးကြီးတာဘောဘွားကနေပေါ်လာပြီးတော့ခက်ပြန်မြုပ်ကြွားလာမြုပ်မျောပြန်ဖြစ်သွားလာဒီပြင်ဝေဝေသွားမကြည့်ပါနဲ့ဒေဝတာတို့အဇာတတတို့ကြည့်လိုက်ဘောဒေဝတာဆိုတာလည်းပဲဘုရားနဲ့ဆွေမျိုးတော်တာပဲအဇာတတဆိုတာလည်းပဲမိမိတနာမင်းကြီးရဲ့သားပဲ ပဲလေကုသိုလ်ကံကောင်းထောက်မှလို့အဇာတတရှင်မင်းဖြစ်တဲ့ဒေဝတာကဘုန်းကြီးယဟန်သံဃာဖြစ်တယ်ပေါ်လာတာဘွားကနေကံကောင်းထောက်မှလို့ပေါ်လာတာလောက်ပါလားကုသိုလ်ကောင်းမှုမလို့ဘူးအဖေ့သတ်တယ်ဟိုဟိုတယောက်ကလည်းဖရာသွားပြီးတော့စော်ကပုံကံဖရာတေချောင်းကျန်ဟောမြုပ်ဆင်းသွားလိုက်တာဟိုအဝေကြီးငရဲရောက်သွားတခါတည်းတကြိမ်ကံကောင်းထောက်မှလို့ပေါ်လာတာကုသိုလ်တရားနဲ့ထိန်းနာမလားအောင်မိတယ်မထိန်းနာပဲ
เออไอ้ดาบุญนี่โดปิตัยนามะนี่ปกโกสุดาอศีเทวดาโดอสันตะตะโดกูจิไล่บากังก้าวท้องมาโลบัวกันเนี่ยปอลาเนี่ยกูกูกูเปลี่ยนหมึกไม่ตั้วออกยัตติพี่โดเนไนอองไม่โจ้ซาเบเนอกุโตหลุดติเนหลุดพี่โดอกุโตจောက်แค่อูจิโกท้ําพี่โดเซ้นตั้วไล่ตาโฮอวิสิงเงยมาตั้วพี่โดคันเนยะเด้ติแท้มาพ่อยโดปิตัยปาดะล่ะดาแล้วไม่ปาเมียนวุล่ะ ကတဏီရတော့ပါမပါခေါင်းရောက်တဲ့တယောက်ကတော့ပါမပါတဲ့ဒီကနေရှင်းစေသွားလိုက်ကြအောင်ဆိုပြေးတတ်တယ်နမတုံးပုဂ္ဂိုလ်ကြတော့နမတုံးပုဂ္ဂိုလ်ကြတော့ဘုရားရှင်ကိုယ်တော်မြတ်ကတာတုတတ္တကုသလေတုဓမ္မေတုတာတုတိတိတာတုခိတိတာတုဝတ္တပံတာတုဝိရိယံတာတုပညာတာတုဒါနတာတုသီလံတာတုဘာဝနာဟောလာပြီ ဘွားကနေပေါ်လာတော့သူစဉ်းစားတယ်ပေါ်လာရင်ကနေပြီးတော့အပြန်မြုပ်မှာပဲငါဒီတိတ်လုံနေပြန်မြုပ်တော့မယ်အဲ့တော့ဘာလို့မလဲကိုယ်မမြုပ်သွားရအောင်လက်ကလေးနဲ့ရက်ပေးမှခြေထောက်ကလေးနဲ့ခတ်ပေးမှကိုလေးလေးဖော်ထားမှလက်နဲ့ခြေထောက်နဲ့ရက်နေုံနဲ့ခြေကုန်လက်ပန်းကြသွားရင်ပြန်မြုပ်သွားနိုင်တယ်ဒီလိုမို့လားအေးဒါကြောင့်မို့လို့ဘုန်းကြီးတို့ပြေးတာပေါင်းတော်ကောင်းတို့လူပြည်လူလောကကိုတကြိမ်တ
Alubeh itu dah lene biara, bane biara. Aku tengah ni songkade bane kade lene kaya lah. Lene bane nyobi lo kaya lah mula. Gula teh macam ni, nawa gama uturi tengah ni luji bane lu. Lene bane yudi di dek zada nama luya ula. Dajam lo dana sudah lene dure dana hato khoti dana lene dure dana bane dure lele. Eko sama dengan tumia aku pejui kuku metega, tumia aku tumia aku pejui bakuni metega, tumia ni bu saupi ba. Era dana kau mule bida di, miao matuan aulo ye ni da, pa matuan aulo ye ni da, miao matuan aulo lekali ne ye ni da. Dajai bola la lubi ku kangkang tau malu yau la da. Oh leye one mbi bu cerau kala khati de, cerau kala walau a, cerau kada di la, cetau kah di la. Cerau apa? Tila cerau ni macam tu lah.
เอ้ดีละ6ดาวเนี่ยดูเด้6ดาวก็แล้วบ่มๆบ่มๆเนี่ยขับไปยาได้กอจินดีละก้าอ๋อเนี่ยยาได้คาจิเยจิอุบุตรินดีละ6ดียาได้อกุโลเซเอ้คนเนี่ยเตียสกามาโยโยคีเนี่ยมณีก็ญาเตียสวนเนี่ยเชิงก็สะโลชิบันดีละมะนะบันดีละเลยอ๋อดีละ6ดาวเนี่ยแล้วขับไปดานะเนี่ยดีละกันเมเชิงก็ละบันจายิเหมี่ยวตั้วเมเชิงก็ละบันจายิ ดานะกันนี่กုံทวายินตีละกันนี่กုံทวายินเหมี่ยวตั้วเมบาวนะญานลุขอเดกูพ่อเดลงงานเนี่ยลุกอ่ะดีดิอลุกก็ต้องมิ้วลุกอ่ะนะบะเนี่ยมิ้วลุกอ่ะนะมิ้วเดเนี่ยไม่อยากอูยะล่ะดานะกันเมประมาณนั้นเลยอ่ะบอกมั้ยอะตะเด้งจ่อมามีบ่มีญาณนี่ไม่ลุกฮู้ล่ะไม้เนี่ยลุกตาบะเนี่ยลุกตาแล้วไม้เชิงกูยินมีบ่มีญาณนี่จักล่ะไม่จักฮู้ล่ะ ကျေကုန်လက်ပန်းကြရင်မြုပ်သွားမယ်ဒါနကံနေကုံသွားရင်သီလကံနေကုံသွားရင်အောက်ပြန်ဆင်းသွားနိုင်တယ်ပြမပြီမှာတဝဲဝဲဝဆက်ချင်းမှာတမြုပ်မြုပ်ဆိုတာရှိတာပဲနတ်ပြီကနေသိပြီးတော့ငရဲဆင်းသွားတဲ့နတ်တွေလည်းအများကြီးရှိတယ်ထားလိုက်တော့ဒါတွေပြောနေဒုပိသာသီပိသာကြီးရဲ့အဲ့တော့ပြောချင်တာကဒါနတွေလို့ဘုရားတွေတဲကြောင်းနေတော့ရန်နေကံရှင်နေပြုလက်နေရဲ့ပြီးပြီးအခါကြီးကျင်းကြီးဥပုသ်တင်းသီလလည်း
ကိုဖို့ရတယ်ဘာလို့ရလဲခြေကုန်လက်မမကြခင်ကိုလေးလဲပေါ်တာကိုဖို့တယ်ဆိုတာဝိပဿနာဘာဝနာလုပ်ငန်းကိုပြောတာဒါနနဲ့သီလကကံဒါနနဲ့သီလကဝိပဿနာကညာဘာလဲလဲဝိပဿနာညာအမြင့်မမရသေးသမ्या တော့မအေးရပဲချင်း အဲ့ဒီဘောက်ပြန်မှဘောက်ပြန်အယူဘောက်ပြန်နောက်ဆန်းတင်းတယ်မျက်စိအေးမြေယာမငါမလုံနဲ့ဝိပဿနာဉာဏ်ဆိုတာယောဂီတို့အခုဝိပဿနာတရားအားထုတ်နေဆိုတာကိုဖော့နေတာမလုံနေရဘူးအေးကိုဖော့တယ်လုပ်ငန်းကဝိပဿနာအလုပ်ပဲလို့ဘာဖြစ်လို့တရားသွားအားထုတ်နေသလုံးဆိုရင်မမြုပ်ချင်လို့ဘာဖြစ်လို့လဲ အဲ့မမြုပ်ချင်ဒါနလည်းလည်းခပ်ပြီးဒီလားခြေတော်လေးနဲ့လည်းပဲရက်ပြီးကိုဖို့တယ်လုပ်ငန်းကိုလည်းလုံးဟုတ်ပြီလားအဲ့မနေ့ကျနှုတ်ရေရောဂီထထထတော့ကိုဖို့ချအောင်ဆိုကိုဖို့ချအောင်ဆိုဖို့လို့မရအောင်ငါကိုကြီးလေးနေတယ်ငါကိုကြီးလေးနေငါဆောင်ဆောင်ကြီးပြန်ကိုရတယ်အဲ့ဒါဆောင်ဆွဲထုတ်လာထရောဂီကိုသွားဖို့ချသူကိုသွားဖို့ချမဟုတ်ချင်ပါဘူးမြုပ်ချင်လည်းမြုပ်ဆိုတော့အဲ့ဒါတ
ကိုယ်ဖို့တယ်လုပ်ငန်းလာလုပ်တာဘာဖို့တယ်လုပ်ငန်းလဲအေးတကယ်အားထုတ်ကြည့်ပြေးတတ်တယ်တကယ်ညံ့ရင်လာတဲ့ခါမှလေးပီတိတွေဖြစ်လာတဲ့ခါမှဟိုးခန္ဓာကိုယ်ကတခါပေါ့ပတ်တက်ပြီးတော့လေခန္ဓာကိုယ်ကမြေကြီးနဲ့ခြေထောက်နဲ့များမထီးဘူးလို့တောင်ထင်ရတယ်။ ဝိပဿနာဉာဏ်ကညာညာရင့်လာရင်ဒီခေါင်းရဲ့နဲ့တော့အဲ့လောက်မရင်ဘူးဆလေးငန်းအားထုတ်လို့ညံတကယ်ရင့်လာရင်လေကိုယ့်ကိုယ်ကိုယ်လမ်းချောင်းရင်းနဲ့ခြေထောက်နဲ့ကျန်တယ်မှာထိမှာထိပါမလားထိမှာထိပါမလားတခါတခါတခါတဲ့ခိုးလိုက်ကြည့်နေတယ်မှာတိမ်တိုက်နေရတယ်မှာသွားနေရသလိုဒီလိုကြီးကိုထင်ရတာတခါတဲ့ပီတိတွေတိတ်အားကောင်းလာတဲ့အခါမှာကိုယ်ကပေါ့ရှော့ပြီးတော့ဒီဖက်ရွက်လေးလုံးကိုဖြစ
ဒီလာချောင်းနဲ့လဲခတ်ဟဲ့ပြီးတဲ့အခါမှာဝိပဿနာကိုဖို့တယ်လုပ်ငန်းလုပ်ရမယ်တဲ့လက်နဲ့ရဲ့ချောင်းနဲ့ခတ်နေရုံနဲ့ခြေကုန်လက်ပန်းကြသွားရင်ငါးကိုကခြေကုန်လက်ပန်းတယ်ဘာလဲလဲပြောကြည့်ဟမ်တလောင်းကြာကြာခတ်နိုင်မှလဲခြေကုန်လက်ပန်းတော့ကြာကြမှာပဲဆိုတော့ကိုမှာဖို့သုံးမျိုးလောက်ရတာဘယ်နှမျိုးလောက်ရလဲ
အဲ့ဒီသုံးမျိုးကိုလုံးတဲ့ပုဂ္ဂိုလ်ကယတ္တိနိုင်တယ်မျောတော့မျောနေတယ်အမျောယတ္တယဟန္တာဖြစ်မှာအမျောယတ္တတဏ္ဍာရရင်ညောကြီးထဲမှာဘာဖြစ်မှာအမျောယတ္တတဏ္ဍာမဖြစ်သေးဘူးဆိုရင်မျောနေမှာပဲမို့လားလို့မျောရင်မျောပဲစီမမျောဖို့အရေးကြီးတယ်ပြန်ပြောမယ်ပြည့်တတ်မျောခြင်းမျောခြင်းရင်မျောပဲစီဘာမှဘာဖြစ်မှုအရေးကြီးတယ် ကံကောင်းလို့တို့တချိန်ဘွားကနေပေါ်လာပြီဟုတ်တယ်မို့လားပြန်မြုပ်မသွားအောင်အရေးကြီးတယ်မျောတာကတော့မျောအောင်ပါပဲမျောတာကတော့မျောအောင်ပါပဲတန်တရာရေးရင်ကျော်တမျောတယ်မျောတယ်မောင်းသွားနေတာမျောနေတာတန်တရာရေးရင်ညောကြီးရမြတ်စွာဘုရားတော်မှာ၄သိန်းချင်းနဲ့ကမ္ဘာတစ်သိန်းမျောလာတာပါရမီဖြစ်ရကာလက၄သိန်းချင်းကမ္ဘာတစ်သိန်းကြာတယ်အလောင်းတော်ကြီးများတော်မှာဒီလောက်တန်တရာကြီးရေးမျောလာတာနောက်ဆုံးဘဝကြာမှာဘုရားပ
ပြီးတော့ဘွားကနေပေါ်လာတာမဟုတ်ဘူးလားလူလောကနတ်လောကပြမလောကကိုရောက်နေတဲ့သူကတိဗုဒ္ဓနာကိုရောက်နေတဲ့တတ္တဝံမှန်သမျှလူနတ်ပြမှာတတ္တဝံအလုံးတော့အတိတ်ကကုသိုလ်ကံနေကြောင့်ဘွားကနေလူပြီလူလောကကိုပေါ်လာရဲ့တန်းနဲ့ပြန်မြုပ်မသွားအောင်ယက်တီမထားနိုင်ဘူးဆိုရင်အဲ့ဒါမြုပ်သွားရင်ပြန်တက်လာဖို့မလွယ်တော့ဘူးတဲ့အခုမမြုပ်သေးဘူးဟုတ်လားမိသားရေ အခုမြုပ်နေတာလားပေါ်နေတာလားပေါ်နေတာကိုဒီလက်ကလေးနဲ့၆ရောက်ကလေးနဲ့ဒီကိုဖော့တဲ့လုပ်ငန်းလေးမှာမလုံနိုင်ဘူးဆိုရင်တော့လည်းမြုပ်ဖို့မတတ်နိုင်ဘူးအဲ့ဒါကတော့ကိုဘဝကိုတောင်းဝင်ယူရမှာပဲဒီလိုမို့လားအေးဒါကြောင့်မို့လို့ဘုန်းကြီးတို့ပြေတာပေါင်းတော်တော်ကောင်းတို့အဲ့ဒီတတ္တရာပုဂ္ဂိုလ်ကတော့သူ့မှာရှိနေတဲ့တရားတွေတတိတွေဟဲ့တရားစခန်းနဲ့ဟဲ့အသွားအထုံးမှာတတိကဝင်ဆွ
ပြန်ပေါ်ဖို့မလွယ်ဘူးဒါပြောနေတယ်ခေါ်လာပြေးတိုင်းအဲအဲ့ဒီတော့သန္တနာရေရင်ညောနေမှာမျောနေတဲ့ပုဂ္ဂိုလ်တွေအမျိုးရက်တယ်ဆိုတာယဟနာတဲ့ပစ္စည်းကဗုဒ္ဓသောတာပန်တို့မျောလို့ရှိသေးတယ်သောတာပန်ကသူကဘယ်နှဘဝမျောခုနှဘဝမျောမှာဘယ်နှဘဝမျောမလဲအဲသူကတော့ဘဝကန့်တတ်ချက်ရသွားပြီလူပြီနတ်ပြီဒီအားမဲ့သွားမယ်သူကခုနှဘဝမျောမယ်ဟုတ်ဝိဒါကတော့အနာတော်ပဲလို့ဒါသောတာပန်
အပုံမျိုးနေတာဝိသကတော့အနာတပင်တို့မျောတာကဘွေးလို့ပြေးတာကြီးသူတို့ကတော်သေးတယ်မျောပေမဲ့လို့သူတို့ကအမျောကန့်တတ်ချက်ရှိပြီးခုနှစ်ဘဝပဲမျောတော့မယ်ဘယ်နှဘဝမျောမလဲခုနှစ်ဘဝမျောပြီတာနဲ့သူတို့ကသက္ကရဏအနာဂယန္တာအကုန်ဆက်တိုက်ဖြစ်ပြီးတော့နိဗ္ဗာန်ဝင်တော့မှအမျောရတော့မှသူတို့ကဘုရားတို့ကအဲ့ဒီလိုဘဝကန့်တတ်ချက်ကိုမရသေးဘူးမြုပ်မသွားအောင်ကိုမနှဲကိုတခါလဲစူးစမ်းပြီးတော့မဟာမဟာမဟာမနဲ့၄နိုင်ထူတာနဲ့မဟာစူးစမ်းပြီးတရားနာဟာမဟာဈဉံလျှောက်ဟာမဟာကိုကိုကိုအာပေးတာငါမြုပ်မသွားအောင်လုပ်နေတာငါမြုပ်သွားရင်ဘယ်သူမှငါလာမဆဲဘူးဆဲပါမလားပရိသတ်မဆဲဘူးမြတ်စွာဘုရားနဲ့ဒေဝရယောက်ဖတော်တာပဲလောကဥပမာဆိုဓမ္မကိုယောက်ဖထောင်နေကြနေတာပဲအထုတ်ထောင်နေကြနေတာဒီလိုက်ပတ်စံနဲ့ဗာနဲ့လိုက်မှာပေါ့ညီမမျက်နှာကြည့်ပြီးတော့ဒီလိုလိုက်လို့ရတယ်အခုဒေဝရငရဲထောင်ကြီးထဲမှာကြနေတာဘုရားလည်းဆင်းမကြဘူးကဲသလားဘုရားသားရေဩရတော်တရားမျက်နှာကြည့်ပြီးတော့ငါယောက်ဖကြီးငါဆင်းကြမယ်လို့များမထင်နဲ့ကဲလို့လည်းမရဘူးရပါမလားဒါကြောင့်လူဆိုတာကိုယ်ဘဝကိုယ်တောင်ဝင်ယူရတယ်သူများတောင်ဝင်ယူလို့မရဘူးဟုတ်တယ်မို့လားအဲ့တော့မမြုပ်ဖို့အရေးကြီးတယ်မျောခြင်းမျောပေးသည်မျောတာကိုလက်ခံသေးတယ်ဘုရားတိုင်မြုပ်မသွားအောင်ကကိုယ့်အကူအဲ့ဒါရက်တီထားကြလက်လေးလေးလေးတခါလေးရက်ပြီးခြေောက်ကလည်းဘွမ်းဘွမ်းဘွမ်းနဲ့ခပ်ပြီးရနိုင်သမျှပြေးလူလိုက်ရနိုင်သမျှဥပုံလေးပြေးဆောင်လိုက်ရနိုင်သမျှတရားလေးပြေးမှန်းလိုက်ဒီဥစ္စာကမလုံလို့ကိုမရဘူးဒီဥစ္စာမလုံကြည့်ပါလားမလုံမြုပ်သွားမှာပေါ့မြုပ်သွားပြီဆိုပြန်ပေါ်လာဖို့မလွယ်တော့ဘူးကံကောင်းလို့ပေါ်လာတာပြန်မြုပ်အောင်လုပ်နေတဲ့လူတွေအများကြီးရှိတယ်သူများတဲ့ဒေတာသူပစ္စည်းကိုသူသားမယားဆောကဆဲဆိုတိုင်းတော်စကားချမ်းချမ်းတန်းတန်းနေပြောအရက်သေးတာတောက်စားမူယူရိုက်နေဟာလုံနေတာတွေအများကြီးကိုယ့်ဘဝကိုမတနာဘူးလားမသိဘူးဒီတော့ပြန်မြုပ်တော့မယ်ဒီပုဂ္ဂိုလ်တွေမကြဘူးဟဲ့လားမြုပ်ပြီဆိုပြန်တက်လာဖို့မလွယ်တော့ဘူးတဲ့အဲဒါကြောင့်မို့လို့အဲ့ဒီလိုဘဝအများစွာသန္တနာကိုမပြောပါနဲ့ဘုန်းကြီးတို့အခုဘဝလေးပဲကြည်စမ်းရနေတဲ့ဘဝလေးမျောပုံလေးဘုန်းကြီးနည်းနည်းပြောဦးမယ်မြင်အောင်လို့
Zadi, Zara, Piadi, Marana, Lim Yoshi, Penem Yoshi. Bale Pyoji, huh? Zadi, Suraga, Ami Wanga, Mabrita, Nitinida. How do you know? Kola, Sela, Ami Baitama, Nida, Ada Zadi. Zadigan in Wimala, Tini, Tini, Miobo, Miobo, Zadigan in Wimala, Miola, Zadigan in Zarago Yala, Pego Yala. Saragan, if you don't know what I'm Yari go yaw dwale, they go yaw dwale. Yari to the Nara, Yari to the Vale. Miore Sura, Sante Dala, Ausin Wara. Eli, Sante de Lucy, Zantigan, if you don't know Sarago yawda, Saragan is Zantigo Piana, Agolopian Gomabo, Hotemola, Aguza, Nera, Chidwara. And that is the net, Papi Dwara. She do Dwara, Mio Dwara. ဟုတ်တယ်မဟုတ်လားအဲ့တော့ဇာတိကနေပြီးတော့မျောလာတာသရာရောက်သရာကနေပြီးတော့မျောလာတာဘယ်လောက်လဲအဲ့ငါးတဲ့၆တဲ့ခုနှစ်တဲ့ရှစ်တဲ့ကိုးတဲ့ဘာဖြစ်လာတဲ့ခါနာတဲ့ဒူးနာတဲ့ဘာဖြစ်တဲ့ညာဖြစ်တဲ့ဘောဖြာတိရောက်သွားဖြာတိကနေပြီးတော့မျောတာဟိုမရဏရောက်ရောပဲရောက်ရောလေအဲ့ဘယ်နှမျိုးရှိလဲဇာတိရယ်သရာရယ်ဖြာတိရယ်မရဏရယ်အဲ့ဒီလေးမျိုးတည်းမှာတို့ယောဂီတွေကဘယ်နှမျိ
တစ်မျိုးပဲကြံတော့တယ်ဟုတ်တယ်မဟုတ်လားဟိုနောက်ကယောဂီတွေကမဖြစ်ဘူးသူတို့ကလေးမျိုးလုံးရောက်ရှင်နေလားမသိဘူးလေးမျိုးလုံးမရောက်နဲ့ဩမရဏဆိုတာသေတာမရဏဆိုတာဘာလဲမရဏဆိုတာသေတာ၃မျိုးရောက်နေပြီဘယ်နှမျိုးရောက်နေပြီလဲရှစ်တစ်မျိုးပဲရှိတော့တယ်ဟုတ်တယ်မဟုတ်လားမရဏစီမျောသွားရင်တော့သွားပြီအဲ့ဒါမျောတော့ပက်လက်မျောတာဘယ်လိုမျောတာလဲလူသေးတာမောက်ကုန်သေးလားပက်လက်သေးလားသွားသူဘလို့သေးသေးချတဲ့ကပက်လက်ပဲချတာဟုတ်တယ်မို့လားအခေါင်းထဲထဲပက်လက်ကြီးကျိုးတွေလက်တွေကြီးတွေတော်ပြီးတော့အဲ့ဒါတခါလဲသွားပြီးတော့မြုပ်ပလက်ကောသင်္ချန်ကုန်းမှာအဲ့ဒါမျောတာဇာတိကနေမျောလိုက်တာဟုတ်မရဏရောက်သွားတာဘယ်ရောက်သွားတာလဲဘဝများစွာသန္တနာကိုမကြည့်နဲ့ပြေးတာအခုဘဝကိုပဲကြည့်လိုက်ပါဦးဟုတ်လားဒါကြောင့်မို့လို့ဆိုလိုက်စမတရက်ကုန်ပြန်ငါယုံနံသေရန်တရက်မျောပြန်ပြီတလကုံမြန်ငါယုံနံသေရန်တလမျောပြန်ပြီတနှစ်ကုံမြန်ငါယုံနံသေရန်တနှစ်မျောပြန်ပြီဆိုကြည့်တရက်ကုံမြန်တလကုံမြန်နည်းနည်းပါးပါးလေးလေးဆိုခိုင်းအောင်ပါရမယ်မဟုတ်လို့ချင်းယောဂီတွေပိုက်ထဲတော့ကြအစာမကြီးမှကြောက်လို့ဒီလောက်အေးနေတာငါရေခဲမုတ်တွေကုံမကုံမမလားမသိဘူးလို့အောင်းမေးတော့ကုံတာပဲရေခဲမုတ်အဲနည်းနည်းပိုက်ချောင်တော့အောင်လို့ဟုတ်တယ်မို့လားမိတ်တောက်ကလျှောက်တယ်ရှင်မြတ်တိတ်ခွေတရားနာတော့ကောင်းတယ်ဗျာတဲ့လင်္ကာတွေကဗျာတွေကဘုံကြီးက3កောက်ဆိုလူတွေက3កောက်ဆိုတော့6កောက်6កောက်ဖြစ်နေတယ်ကိုကလည်းကိုယ့်အကြောင်းနဲ့ကိုယ်ဆိုခိုင်းရတာဒီတိုင်းဆိုငြိမ့်နေငိုင်းတဲ့ဗျာဘုံကြီးတရားဟောသွားတယ်ဘာဟောလဲဘာလို့ဟောမလို့မသိတရားသာပြောရတယ်မကြတဲ့ကြဲကြတဲ့ကြဲနဲ့မြုပ်တာတွေရောမျောတာတွေရောပေါ်တာတွေရောမဒီမလည်းမသိဖြစ်ကြောင်းတော့မှအဆောင်ရောက်တော့မှယောဂီဗာတရားဟောလဲမသိဘူးတပည့်တော်လည်းမြုပ်တယ်မျောတာပဲကြားတာပဲဟမ်ဒီလိုဖြစ်မှကြောက်လို့အဲ့ဒါဘုန်းကြီးကဒီကဗျာလင်္ကာလေးတွေသလိုချင်းအဲ့ဒါဆူဆူခိုင်းတာအဲ့အခုတော့အခုမှဆူခိုင်းတာပါခုနကတိုင်မေးရုံနဲ့တိုင်မေးတာကိုကွာကိုဆူဆိုတော့အဲ့ဒါမျောတာပြေးတိုင်းတစ်နှစ်တည်းတစ်နှစ်ကိုယုတ်ကတူသေးလားမတူတော့ဘူးတပြေးပြေးနဲ့မျောသွားတာဟိုမရဏတိမျောအောင်မှာဗေဒီအောင်မျောအောင်မှာလေအဲ့ဒီမရဏကနေဆက်မျောတော့ဇာတိနောက်အမိပိုက်တဲ့တောင်းဝင်စားပြန်တာပဲအဲ့ဒီကနေတည်းကမျောသွားပြန်တာပဲအခါသရာသရာကနေပြာတိပြာတိကနေမရဏနောက်ဘဝသေပြန်ရောသေပြီးနောက်တစ်ပိုက်တည်းသောင်းဝင်သားပြန်ရောအဲ့ဒီလိုနဲ့မျောနေတာဘယ်နဲ့သန္တရာခုချိန်ဒီမဆုံးသွားနေတာနင်းနင်းနုံနုံမဟုတ်ဘူးသန္တရာရှည်ကြီးရတဲ့ကြောင့်သန္တရာရှည်တယ်ရှည်တယ်လောကမှာပြောကြတာကကွယ်တကယ်ပြောရင်ဘယ်သဘောများဖြစ်ကြမှာလဲကွယ်ကိုကိုသာကိုမေးလို့ရဲ့ကိုအတွေးနဲ့တွေးကြရအောင်မယ်မဘာဖြစ်လို့သန္တနာထဲမှာဒီလောက်အကြကြီးမျောနေတာတော့ဆိုတော့ကိုမဖို့လို့သမဖို့လို့လေအဲလက်နဲ့ခြေောက်ကတော့ခတ်တယ်ဒါနဟဲ့လူလိုက်ပြန်ပြီးတီလာဟဲ့ဆောက်ရဝိပဿနာဘာဝနာလုပ်ငန်းကြတော့ကိုဖို့လုပ်ငန်းကြတော့ကိုဖို့ကလားပင်မနာကိုပင်မနာမဖို့မဖို့ဘဲနဲ့နေတော့ဟောကံကုံသွားတဲ့အခါကျတော့ဝိပဿနာဉာဏ်ကမလိုက်ဘူးကံကုံသွားတဲ့အခါကျတော့ပြန်ဆင်းသွားနိုင်တယ်လို့ကဲ့တော်ပြီးအဲ့တော့ဘုန်းကြီးတို့နမလေးပုဂ္ဂိုလ်ကဘယ်လိုပုဂ္ဂိုလ်မျိုးတုံးဆိုရင်
ကိုယ်တော်ကြီးအဲ့ဒီလိုသူ့ကိုယ်သူမျောနေတာကနေပြီးတော့ကုသိုလ်ကံကောင်းထောင်းမှလို့ဘွားကနေပေါ်လာတယ်ပြန်မြုပ်မသွားအောင်လက်နဲ့လက်ရဲ့ခြေထောက်နဲ့လက်ခါကိုယ်ဘွားတဲ့လုပ်ငန်းကိုလုပ်နေရင်းကနေပြီးတော့ကံကိုမြင်သွားတဲ့ပုဂ္ဂိုလ်တဲ့ဘာပုဂ္ဂိုလ်တဲ့လဲသောတာပန်တော်ဟောဒီအဝိနိပါဒတမောနိယတော်သံဘောဒီပရာယေနော ကံကိုမြင်သွားတဲ့နမလေးပုဂ္ဂိုလ်သောတာပန်တော့သောတာပန်ဖြစ်သူရောက်သွားပြီနိဗ္ဗာန်ကိုတခါမြင်သောတာပန်နိဗ္ဗာန်ကိုတခါမြင်နှခါမြင်တခါရာဂံဒုက္ခမြင်အနာဂံလေးခါမြင်ယဟန္တာတို့ကနိဗ္ဗာန်မနာနေမှဟုသိတယ်နိဗ္ဗာန်ရတာဘယ်လိုလဲနိဗ္ဗာန်ဘယ်လိုလဲနိဗ္ဗာန်ဘယ်မှာလဲမသိဘူးဥနိဗ္ဗာန်ကိုရှားနေတာဘာကိုရှားနေတာလဲနိဗ္ဗာန်ဘယ်မှာလဲရှားနေတယ် ကြည့်နေတဲ့ဝိပဿနာဉာဏ်မျိုးလုံးနဲ့ကံမမလဲလို့ရှားတော့ရှိသေးတယ်သောတာပန်ကမြင်သွားပြီသောတာပန်ဖြစ်ပြီဆိုဘာမြင်သွားပြီလဲနိဗ္ဗာန်မြင်သွားပြီတဲ့သောတာပန်တော့သောတာပန်ပုဂ္ဂိုလ်သည်ဝါသောတာပန်ဖြစ်တော့ရောက်သွားသည်အဝိနိပါဒဓမ္မဖယောဖယဲဖောက်ဖောက်လွယ်လွယ်ကြာရောက်ခြင်းသဘောမရှိသည်ဘယ်တော့မှဖယောဖယဲရုပ်ပြည့်ရှင်းပြနေမသိရတော့ဘူးတဲ့အပင်ငရဲကိုမကြတော့ဘူးတဲ့ နိယတောအထက်တက္ကရာကအနာကယဟနာအထက်မဲ့ဖို့တရားတွေကိုရဖို့မြဲသွားပြီသောတာပန်ဖြစ်ရတဲ့တေကောင်းတာပဲသောတာပန်ဖြစ်ပြီဆိုရင်ကျင့်တယ်မှတရားနာဖြစ်ဖို့ဖြစ်ပြီတာမှသောတာပန်ဖြစ်ပြီးတော့တက္ကရာကမဖြစ်ဘူးအနာကံဖြစ်ဘူးယဟနာမဖြစ်ဘူးဆိုတာရှိကိုမရှိဘူးဖြစ်မဲ့သို့တော့အထုံမှုမှမူတည်ပြီးတော့မြန်ရင်မြန်မဲ့နေရင်နေမဲ့ဒါပဲကြာမယ် မြန်နာနဲ့နေတာပဲကြာမယ်သောတာပန်ဖြစ်ပြီဆိုရင်ယဟနာဖြစ်ဖို့ကျင့်သိသွားပြီတဲ့သောတာပန်ကနေပြီးတော့ပုရုသင်ဘုရားကိုအောက်ပြန်လျှောတဲ့ခါမှရှိကိုမရှိဘူးအထက်တက်ဖို့ပဲသူကတရားမလို့ဘာပြောတယ်လဲဘုရားရှင်ကိုတော်မြတ်ကနိယတောအထက်မဲ့ဖို့တရားတွေကိုရဖို့မြဲသွားသည်တန်ဘောဓိပရာယေနောနိဗ္ဗာနတ္တတရားမြတ်ကြီးကိုရဖို့အတွက်သေချာပေါင်းကိန်းလေးဖြစ်သွားပါပြီလို့ ဘေကဝဘုံတော်ချောက်စုအောင်းလန်းသူဖြစ်တော်မူသောဘုရားရှင်ကိုရောမြတ်ကအဝါစာကရုဏာရှိသမေတ္တာအဖြင့်မိန်ကြားတော်မူလိုက်ပါပဲတည်းဒေါတာပန်ပုဂ္ဂိုလ်ကတော့စင်နာပြီဩငါပေါ်မျိုးလေးမျိုးနေလို့မဖြစ်သေးဘူးပေါ်မျိုးလေးမျိုးနေလို့မဖြစ်သေးဘူး ကံကိုမြင်အောင်ရှာအောင်မှာကံကိုမြင်အောင်ရှာအောင်မှာကံကိုမြင်အောင်ရှာတော့ပြေးတိုင်းဒီမှာရေမျောနေတဲ့ပုဂ္ဂိုလ်ကရေပေါ်ဘွားကနေပေါ်လာရင်မျက်လုံးလေးပုတ်ပြီးတော့ဟိုကြည့်တကြည့်မကြည့်ဘူးလားကံကိုရှာပါဘာကိုရှာလားတိတဲမှာကြာကြာနေအောက်ကငမန်းလာမလားမိချောင်းလာမလားဟိုကခါတိုက်လုံးနေမြထိုးဆင်းပြီးတော့ဗိုက်မြလာဆောက်မလားခြုံရည်တွေနဲ့မြညှိနေမလားဒီခြုံတွေထဲမှာအမိုက်တိုက်ရတဲ့မှာမွေပွေးတွ
ဘုန်းကြီးတို့နေတဲ့သန္တရာကြီးကလည်းပဲငရဲနဲ့တူတဲ့ငမန်းမဲလာမလားဟိုပိတ်တာနဲ့တူတဲ့ဝိလာငါးကြီးတွေပဲလာဆွဲမှလားဆိုတာဒီလိုပူပြီးတော့ဆိုးရင်ပြီးတော့ကြောက်ကြပြီးတော့နေနေရတာစိတ်မချအောင်ပေါ်မျောလေးမျောနေအောင်နဲ့မိနိုင်တယ်လို့မဖြစ်ဘူးအဲ့ဒီတော့ငါကန်းရှာမှာပဲလို့ ကံကိုရှားရမြေလုံးနဲ့ရှားသလိုဘုန်းကြီးတို့ပြေတာပေါ့တော်တော်ကောင်းလို့လည်းပဲနိဗ္ဗာန်ဒီဟူသောကံတော်ကြီးကိုတွေ့အောင်ရှားခြင်းဝိပဿနာဉာဏ်နဲ့ရှားတဲ့ဗာဉာဏ်နဲ့ရှားအေးဝိပဿနာဉာဏ်နဲ့ဒီကနေ့ကံရှားနေတာဘာလို့နေတာလဲနိဗ္ဗာန်ဒီဟူသောတောင်ကံတော်ကြီးကိုမြင်ရအောင်လို့ဝိပဿနာအလုံးရှားဗေမဲ့လဲခန္ဓာနဲ့ရှားရှားတော်ဝိနေကကြီးဆိုတာဒါရှိတယ်နိဗ္ဗာန်ရှားပါမှတွေ
ကြည့်ရတာဆိုတော့ကြီးကနိဗ္ဗာန်ရှားပါမှတွေ့ခန္ဓာမှတွေ့မယ်ခန္ဓာထဲမှာကြည့်ရတာပဲခန္ဓာအနိစ္စခန္ဓာဒုက္ခခန္ဓာအနတ္တနိစ္စဒုက္ခအနတ္တလက္ခဏာဉာဏ်3မှာထင်အောင်မြင်အောင်ကြည့်ဝိပဿနာဉာဏ်နဲ့ကြည့်ယောဂီတို့ကတရားအားထုတ်နေတယ်ဆိုတာကမ်းရှာနေတာဘာရှာနေတာမြင်သွားရင်သောတာပန်မြင်သွားရင်ဗာလဲသောတာပန်ဆိုတန္တရာထဲမှာမြောခုနှစ်ဘဝပဲမြောတော့မယ် အခုတော့ဘဝတော်ကန့်တတ်ချက်မရသေးဘူးဘာလို့မြို့မလဲမသိဘူးတန်တရာခကြီးဟာသွားရအောင်အရှိကြီးရှိသေးတာကိုပေါ့ပေါ့နေပေါ့ပေါ့စားပြီးတော့ဒီလိုပဲနေသွားမယ်ဆိုရင်ပြန်မြုပ်သွားလိမ့်မယ်တဲ့ဒါကြောင့်မို့လို့ဘုန်းကြီးတို့ပြေသာပုံတော်တော်ကောင်းတို့မြုပ်မသွားရအောင်ကြိုးစားပြီးတော့တရားတွေရှုမှတ်နိုင်ကြပါစေ။ဂိုင်းဆိုကြည့်စားမှတန်တရာခကြီး
يبيني توني دولارا تندرا كي يبيني توني دولارا ميو ميو سورا أبيوا ديشا مجاوا ميو ميو سورا أبيوا ديشا مجاوا تجين بولا لوبي ما يوكا نجارا تجين بولا لوبي ما يوكا نجارا أغوذو اللو نزل لو قوم يوكا يارا أغوذو اللو نزل لو قوم يوكا يارا مم يوسيا كدلا إيقام بواجعوا مم يوسيا كدلا إيقام بواجعوا دودا باما كاميا ما جاءوا باما دودا باما كاميا ما جاءوا باما เอ๊ะถ้าจังพระญาติกรรมญาติก็ตอดาบันเนาะตอดาบันพี่ตัวหยอดตัวดีอวินิบาตะธรรมพะโยพะเยพอกพอกล้วยๆจ่ายหยอดเช่นตัวไม่ရှိတော့ดีนี่เยတော့อะแท้ไม่ผู้เตียดีก็ยะผู้ยาเมียตัวดีตําบอดีปรายะเนาะนิพพานัตตะเตียญาติก็ยะผู้ยาอั่วเตชาบอกเก้งดิဖြစ်ပါ ไม่จ้าတော့มูไล่บาเวตะดิเอเยเเละมาเหมียวจินเหมียวบาสิတော့ปิยตันติไม่หยุดตั้วบ่เยจีเเละตั้นนั้นยินတော့ก้านบ่ยောက်ผู้จุษายามะกုံบ่ยောက်ผู้จุษายามะดิละบ่ล่ะถ้าอย่างเตียก้องสิลิไปได้เยเหมียวกั้นติผิดสิจินบ่เตียเลย မျောတာကတော့မျောမှာပဲသို့တော့ကြိုးစားပြီးတော့နိဗ္ဗာန်နိဗ္ဗာန်ကံတော်ကြီးကိုဝိပဿနာဉာဏ်ဖြင့်လုံးနေရှားပါဒါနလက်ကလေးနဲ့လည်းရပေးပါကိုစားမဲ့တဲ့ကခွဲသူများပေးကိုဝတ်မဲ့တဲ့ကခွဲပြီးသူများကိုပေးကိုနေမဲ့တဲ့ကခွဲပြီးတော့သူများနေဖို့ဆောက်ပေးဟောဆွမ်းလူလားတို့သင်္ကန်းလူလားတို့ကြောင်းလူလားတို့ဒါပေးနေတာပဲမဟုတ်လားလို့အဲဒါကြောင့်မို့လို့ကြိုးစားပြီးတော့ ကိုတို့တရားတွေနဲ့ပြောလို့မြုပ်မသွားအောင်တော့ကြိုးစားကြပြီတော့ဟောလားပြေးသားရေမြုပ်မသွားဖို့ပဲအရေးကြီးတယ်မျောရင်မျောပါစေတော့မတတ်နိုင်ဘူးသန္တာကအရှိကြီးသွားရအောင်ပါဆိုတော့မျောရင်မျောပေးစေမျောကျင်တော့လောက်မျောမမျောအောင်တော့တကားတဲ့ကြိုးစားပြီးတော့ထားပြီးတော့ဒါကြောင့်မို့လို့ရေမျောကန်တင်ကန်းပေါ်ရောက်မှတင်သွားမှာကုန်းဘုတ်ကိုတက်သွားမှာချမ်းသာမယ်တလေတိတ်တိတ်ပြင်မယ်တော့ဆိုတဲ့အတိုင်းနိဗ္ဗာန်တ
ده دي ميتا دي سيرنا فين كني خودو اودا كوباما دودان ديا ريداي نيغون جوك كبيا دبو سوبي رو تاين لاي جازو لاي سوبا تاندرا يبيني لاي دوي جيلو الونجي تون تاين تيوا نما ميانه أبي ليبا دولاره دجين بولا لويوا دوين ددانيان دوين سينين قوي بيقان لوران دانا غان يسان لبا قوي ديلا شيغو نانا خالو باوانا يكا كو فوري ميوم دوا اوچو دا تاما
داما لودا خياره ادا جاو مميو شنو شنو ميا دادي بوابو خوجا نوزوري تندرى يبيني لاينوي جيلو الونجي دون داي دوانا ماميانه أبي ليفان دولاري دجين بولا لويو أدوين درانيان دوين سينين غوي بيغان لوران دانا غان يسان لبا غوي ديلا تشيغو نانا خالو فاوانا يكا كو فوري ميوم دوا او جودا تاما داما لودا خوياري ايدا جاو مميو تشنو شلو ميا دادي بوابو خوشا نوزوري دي دومي ايان دمو بوري ناكي شابا دي دو دي ناندا بيدو كيان دو زنا ايتا دمي غينو بوري نا اران دسو ديان بو كاين دو نايمي من غرما بيا شدي ايتا با دي دو تانك راين بيا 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 دادا تيكا يوسو يهو جا عدو ايان دمو اورا كوبا ما دو دانو خوصو عد يميو كانتين بشيسي جيلو امي بيتا دي دما قدا دي دنا روميكو ไม่มีอย่างนั้นดีดีดอดูแต่กระกมฤทธิ์ดีเสมาชื่อจริงๆในญาวาดีอีอันนี้ဖြင့်ก้าวตัวมาด้วยหัวจารอมุแก่บาเบบีเตนะโทโตสิบุธรรมดานะธรรมตวนะภาวนาเมยปุญญกริยากุโสทุจองตะเพียงจุเมอุตตงลงสงกุโสสนะเตยานายောက်ล่ะปองญาสวาโตดี ဣဒ္ဓံသမေငိနောမိမိတို့အတ္တိအတ္တိအလိုရှိအောင်တောင်းတာအတောဣဒ္ဓမင်္ဂလာကျက်တိဖြားများတို့နှင့်ပြည့်စုံကြကုန်သည်ဖြစ်၍ဒုက္ခယံတူယနေ့ကစနိဗ္ဗာန်ရောက်ကြသည်ဘဝတိုင်အောင်စိတ်ရှင်လန်း၍ကြံ့ကြံ့မှမှချမ်းမြမ်းသာသာရှိတော်မူနိုင်ကြပါစေကုန်သတည်း ရတ္တုံချအမြဝေလိုက်ကြသောအလူရှင်များရေစောခဲကိုင်းပြီးတော့လောင်းအလိုယောဂီများကလိုက်ဆိုပေးဝေစီကံကုသိုလ်ရတဲ့ဣဒံမေပုံညာနိဗ္ဗာနတ္တပစ္စယောဟောတုရှင်မယသတိတော်များသည်သံဃောလကောင်းသံဤကျိုးတရားကို၎င်းယုံကြည်ကြပါကုန်သည်ဖြစ်၍ ဒရဏကောသုံးပါးနှင့်ရှစ်ပါးသောသီလတော်မြတ်တို့ကိုကျင့်သုံးခံယူစောင့်တည်ပြီလေဤသို့1338ရာဆောက်ဆယ်ရှိခုညတို့လာစံ9ရက်နေ့ကြာရောက်ရာခါသမေယနာ၏ ဆံမြေရိပ်မြိုင်းကြောင်းတိုက်တွင်၌တရားအလုတ်အားထုတ်၍နေကြကုန်သောယဟန်သာမဏေယောဂီသုရောဇဉ်တို့၏သီလကောသမာဓိကောပညာကောတို့ကိုအာယုံပြု၍အလှူရှင် အသင်းတိတို့ကဆွမ်းခဲပွဲဘောဇင်အချွဲချင်းအစရှိသောလူတန်းပွဲရာဖြားပြားတို့ကိုစေတနာသုံးတန်းပြထမ်း၍လူတန်းပါ၏ရှင်ဘုရားထိုမှတပါအရှင်ဘုရားအားသိက္ခာထချင်း
ဖြစ်ကြကုန်သောတပည့်တော်များ၏မိဝေသောအမြတ်ကိုရကြကုန်သည်ဖြစ်၍ဝမ်းမြောက်လူမောသာဓုသာဓုဟုခေါ်ဆိုနိုင်သည်ဖြစ်ကြပါစေကုန်သောအာလုံးကြကြသည်များအမြတ်အမြတ်အမြတ်ယူရမှုကြပါကုန်လောသာ